ມັນເປັນໂອກາດ ທ່ານຮຸນເຊນຕ້ອງມາແລ້ວກັບໄປອີກ. ຖ້າແມ່ນນາຍົກຄົນໃດກໍຊິເປັນແບບນັ້ນ ປະບໍ່ໄດ້ ຕ້ອງໄດ້ໄປອີກ. ເພາະວ່າກັບໂດນັລ ທຣຳນີ້ມັນມີດ່ຽວຫຼາຍເດ້. ຄັນລາວໄປບ່ອນໃດແລ້ວຕ້ອງດ່ຽວເດ້ ດ່ຽວເລື່ອງຜົນປະໂຫຍດ ແລະ ການຄ້າ. ພົບກັບຍີ່ປຸ່ນ ຍີ່ປຸ່ນກໍຕໍ່ລອງກັນອີກ. ແຕ່ວ່າເລື່ອງການທະຫານ ຫຼື ຄວາມໝັ້ນຄົງ ປະເທດອາເມລິກາຄ້ຳປະກັນຄວາມໝັ້ນຄົງຍີ່ປຸ່ນຢູ່ແລ້ວ ຄ້ຳປະກັນຄວາມໝັ້ນຄົງຂອງເກົາຫຼີຢູ່ແລ້ວ. ດັ່ງນັ້ນ ການດ່ຽວຂອງເຂົານັ້ນ ເຂົາກໍຕ້ອງຕໍ່ລອງກັນແນ່ນອນ. ປະເທດໄທກໍຄືກັນ. ຖ້າປະເທດໄທມີອາເມລິກາຢູ່ ກໍບໍ່ມີຕ້ອງຢ້ານຜູ້ໃດແຫຼະ ບໍ່ຕ້ອງຢ້ານຜູ້ໃດ. ເຖິງແມ່ນອາເມລິກາບໍ່ຕັ້ງຖານທັບໃນໄທ ແຕ່ຄວາມໝັ້ນຄົງນັ້ນບໍ່ຕ້ອງຢ້ານໃຜ ມີອາເມລິກາແລ້ວບໍ່ຕ້ອງຢ້ານໃຜ. ຖ້າເມື່ອໃດປິ່ນຫຼັງໃຫ້ອາເມລິກາແລ້ວ ເມື່ອນັ້ນແຫຼະໜາວ ໜາວ. ຈີນມັນມາແລ້ວເຈົ້າໜາວໂລດ ເພາະເຂົາເປັນຄອມມິວນິດ. ນີ້ ມັນຢູ່ບ່ອນຫັ້ນແຫຼະ. ຢ່າຊິຄິດວ່າຈີນນີ້ມັນຊິເອົາເຈົ້ານຳເຈົ້າຫວາ ມັນບໍ່ໄດ້ເອົານຳເຈົ້າດອກ. ມັນສົ່ງພວກຈີນສີນັ້ນສີນີ້ມາສາກ່ອນ ສີດຳກໍມີ ສີເທົາກໍມີ ສີອີສັງກໍມີ ມີທຸກສີ. ມັນຊິເອົາມາຫາເຈົ້າ. ອັນນີ້ບໍ່ແມ່ນຂ້າພະເຈົ້າຕ້ານຈີນເດີ ແຕ່ຂ້າພະເຈົ້າເວົ້າຄວາມຈິງເດີ. ບາດນີ້ພີ່ນ້ອງ ໃຫ້ພີ່ນ້ອງເຂົ້າໃຈໄດ້ບາດນີ້ ເລື່ອງ ສປປ ລາວ ມາຫາ ສປປ ລາວ ໄດ້ບາດນີ້. ສປປ ລາວ ຫຼິ້ນສອງໜ້າຄືກັນ ເພື່ອຊິເອົາໂຕລອດ. ຫາກແຕ່ວ່າໄປບໍ່ຖືກທາງຈັກອັນ ສອງໜ້າ ຫຼິ້ນນຳແກວກັບຫຼິ້ນນຳຈີນ. ນຳອາເມລິການີ້ຫັນສັງໄລ ຫັນຫຼັງໃສ່ ຫຼິ້ນນຳເກົາຫຼີເໜືອ ອ້າຍລາວ ທ້າວທອງລຸນເດ້. ແຕ່ປະເທດນັ້ນເປັນປະເທດໃຊ້ລະບົບມາເຟຍ ມາເຟຍຄອບງຳປະເທດ ໜັກກວ່າຂະເໝນພີ່ນ້ອງ. ແຕ່ອາເມລິກາບໍ່ທັນໄດ້ລົງໂທດເດີ ຢ່າຟ້າວເດີ ຢ່າຟ້າວ ເຂົາບໍ່ທັນໄດ້ຍຶດເງິນເດີ ຢ່າຟ້າວເດີ ຢ່າຟ້າວໄປໄວໄດ໋ທອງລຸນໄດ໋ ຢ່າຟ້າວໄປ ສອນໄຊ ຢ່າຟ້າວໄປ. ນີ້ ປະເທດລາວນັ້ນ ຮັງຂອງສະແກມເມີ ຄໍເຊັນເຕີ ຢູ່ໃນຄິງໂຣມັນ. ດຽວນີ້ຢູ່ວຽງຈັນກໍມີ. ຢູ່ໃສຢູ່ວຽງຈັນ? ໃຜຮູ້ບໍ່? ລີງນ້ອຍຮູ້ບໍ່ຢູ່ວຽງຈັນ? ທົ່ວທຸກແຂວງມີຄໍເຊັນເຕີເບິດ. ມີການລົງມືດ. ນັ້ນແຫຼະ ບິກໂຈກນັ້ນແຫຼະ. ເອົາ ຖາມເບິ່ງ ໄປຖາມທ່ານບິກໂຈກ ຮູ້ໂລດ ຮູ້ໂລດວ່າມີຢູ່ໃສ. ວຽງຈັນກໍມີ ແຕ່ວ່າເພິ່ນບໍ່ຢາກເວົ້າ ເພາະບໍ່ຢາກຕຳໃຈປະເທດລາວ. ເອົາ ຢູ່ວຽງຈັນມີຢູ່ໃສ ໃຜຮູ້? ຢູ່ຄຸ້ມຂອງຈີນນັ້ນນະ ທີ່ມັນສ້າງເຮືອນນັ້ນແຫຼະ ແຖວນັ້ນແຫຼະ ບຶງທາດຫຼວງນັ້ນແຫຼະ ແມ່ນເບິດ ແມ່ນນະຄອນຂອງມັນ. ເມກາທຳໄມໄມ່ປາບຄອລເຊັນເຕີລາວ? ປາບຄັບ ປາບຂະເໝນກ່ອນ ເອົາຕົວຢ່າງກ່ອນ ປາບຂະເໝນກ່ອນ. ລາວນັ້ນເຂົາໃຊ້ໄມ້ນຸ້ມ ຈະປ່ຽນຫຼືໄມ່ປ່ຽນນະ ປະຢູນ? ເຂົາຖາມວ່າປ່ຽນຫຼືໄມ່ປ່ຽນ? ດຽວນີ້ຄໍເຊັນເຕີນະ ຕຳຫຼວດລາວໄປຈັບ ຈັບຄໍເຊັນເຕີນະ ເອົາໄປຝາກຂັງ. ແທນທີ່ຕຳຫຼວດຜູ້ຖືກຈັບນັ້ນຈະໄດ້ບົດບາດ ຕຳຫຼວດນະຖືກຫາຍໂຕໄປຕາຍຢູ່ປ່າພຸ້ນ ຖິ້ມຢູ່ປ່າພຸ້ນ ຕຳຫຼວດຜູ້ຈັບນັ້ນນະ. ແລ້ວບັກວິໄລ ຫຼ້າຄຳຟອງ ມຶງໄປຕາຍຫ່າຢູ່ໃສ ບັກຜີດິບ? ບັກວິໄລ ຫຼ້າຄຳຟອງ ບັກຜີດິບ ບັກຜີປອບ ຢູ່ໃສລະ? ຕຳຫຼວດມຶງຕາຍ ມຶງບໍ່ເຫັນເວົ້າຫຍັງ. ຫົວໜ້າຕຳຫຼວດແຂວງສະຫວັນນະເຂດບໍ່ເຫັນເວົ້າຫຍັງ. ພວກໂງ່ຈ້າລ້າຫຼັງ ພວກໝາກິນຄວາມຄຶດ ມາເຟຍເຕັມປະເທດ. ອັນນີ້ຫວາລະບອບໃໝ່ໃສ່ຮ່ອງໆຫັ້ນນະ. ໃຫ້ສູຄຶດ 50 ປີ ສູເອົາຜີເຂົ້າບ້ານ ສູຊັກໂຈນເຂົ້າບ້ານ. ສູພະຊັກມາເຟຍເຂົ້າມາປົກຄອງ. ເຈົ້າເບິ່ງດູ ຖາມວ່າອາເມລິກາຊິບໍ່ຫຼິ້ນບໍ່? ຫຼິ້ນແນ່ນອນ ຫຼິ້ນເດີ. ໃຈເຢັນໆໄວ້ພີ່ນ້ອງ ໃຈເຢັນໆໄວ້. ຊິບອກຄົນລາວ ແກວຄົນລາວ ຫຼອກເບິດປະເທດຈັ່ງໃດ ລິງນ້ອຍ? ກະຍັງວ່າຫົວໜ້າປະເທດແມ່ນແກວ ພວກເຈົ້າໄປເລືອກແກວມາ. ຄົນຊຳເໜືອຊຽງຂວາງເລືອກເອົາແກວ. ພວກຄົນລາວລຸ້ນໃໝ່ບໍ່ຮູ້ຈັກວ່າແກວມາປົກຄອງປະເທດ, ພວກເຈົ້າໄປເລືອກມັນ, ໄປສະໜັບສະໜູນມັນ, ເຫັນດີເຫັນງາມກັບມັນ. ມັນເປັນແກວເບິດໂຄດເຂົ້າມານະ. ຄົນລາວມັນເອົາໄປຂ້າຖິ້ມ, ສຸພັນນະວົງມັນຂ້າຖິ້ມ. ຂະໜາດມາລູກເຄິ່ງເດ້ນັ້ນ. ລູກສຸພັນນະວົງກໍເຄິ່ງແກວ, ແມ່ແກວ. ສຸພັນນະວົງເປັນລາວ. ສຸພັນນະວົງນີ້ຊອດແກວ, ແມ່ມັນເປັນແກວ. ລູກມັນກໍກາຍເປັນຫຍັງ? ແຮ່ງກາຍເປັນແກວເຄິ່ງໜຶ່ງ. ນີ້ແຫຼະພີ່ນ້ອງ. ດັ່ງນັ້ນຄົນລາວກໍຕື່ນກັນຮູ້ໝົດ. ພາກັນຕື່ນຊະ. ພາກັນຮູ້ເມື່ອເບິດຊະ. ໃນຕ່າງປະເທດນີ້ໃຫ້ຕີງຊະ, ພວກທ່ານມີເສລີພາບ. ພວກທ່ານມີເສລີພາບພໍແຮງແລ້ວໃນຕ່າງປະເທດນີ້ນະ. ພວກທ່ານຊິລໍຫຍັງ? ຮ່ວມມືກັບລາຊະວົງ, ຮ່ວມມືກັບສະເດັດເຈົ້າຟ້າຊາຍສຸລິວົງສະຫວ່າງ, ໃຫ້ການສະໜັບສະໜູນ, ເຫັນໃຈ, ໄປບ່ອນໃດທຸກຄົນພ້ອມ, ໄປບ່ອນໃດທຸກຄົນ ແລະມີກຳລັງແຫຼະ ແລະມີພະລັງແຫຼະ. ອັນນີ້ພາກັນເສີຍຢູ່, ພາກັນເສີຍຢູ່, ເປັນຕາເຫຼືອອົກ ເປັນຕາເຫຼືອໃຈເດ້ພີ່ນ້ອງ. ແມ່ນເບິດແລ້ວ, ຜູ້ນຳມາເປັນແກວເບິດ. ໃຫ້ພວກທ່ານພ້ອມເພິ່ນ, ບົດບາດນີ້ມັນຈະມີ, ມະຫາອຳນາດເຂົາລໍຄອຍຢູ່. ຄິດວ່າເຂົາບໍ່ເຮັດຫວາ? ຂ້າພະເຈົ້າສັນຍານພວກທ່ານແລ້ວເດ້, ອີຕາທຳລາວສົ່ງຄົນໄປຫາເພິ່ນຢູ່ບ່ອນງານສົ່ງສະການທ່ານວັງຈົງ, ດຣ. ວັງຈົງ. ອາເມລິກາເຂົາກໍບອກແລ້ວວ່າ I recognize His Highness. ພວກເຈົ້າກໍເຄີຍໄດ້ຍິນບໍ່? ພວກເຈົ້າເກີດມາ ພວກເຈົ້າບໍ່ເຄີຍໄດ້ຍິນແນວນີ້ນະ. ຟັງເອົາຄຳດຽວລະພໍ, ຄົນເຮົາບໍ່ຕ້ອງເວົ້າຫຼາຍ, ບໍ່ຕ້ອງເວົ້າຫຼາຍ. ຢ່າຊິພາກັນມືດບອດຫຼາຍ, ພາກັນຕື່ນແດ່. ເສຍສະຫຼະເພື່ອຊາດບ້ານເມືອງຈັກເລັກໜ້ອຍນະ, ມັນບໍ່ເປັນຫຍັງດອກ, ໄດ້ບຸນເດີ. ສາທຸ, ຜູ້ໃດເສຍສະຫຼະເພື່ອຊາດເພື່ອແຜ່ນດິນ, ເອົາໃຈໃຫ້ຊາດໃຫ້ແຜ່ນດິນ, ເອົາໃຈເພື່ອປົກປ້ອງບັນພະບຸລຸດ, ໃຫ້ຄົນນັ້ນຮັ່ງມີເປັນດີ, ໃຫ້ລ່ຳໃຫ້ລວຍເດີ, ໃຫ້ໂຊກໃຫ້ລາບເດີ, ໃຫ້ຢູ່ດີມີແຮງເດີ, ໃຫ້ຕະຫຼອດປອດໄພເດີ. ຜູ້ໃດຄິດຄົດທໍລະຍົດ ກໍໃຫ້ມັນມີອັນເປັນໄປເດີ, ຕາມນ້ຳສາບານວັດອົງຕື້ເດີພີ່ນ້ອງເດີ. ບໍ່ແມ່ນສາບແຊ່ງໃດ, ມັນກິນນ້ຳສາບານ ມັນກໍຕ້ອງເປັນຢູ່ດັ່ງນັ້ນແຫຼະ. ຍັງອຶ້ງຢູ່ບໍ່? ອຶ້ງກໍຕື່ນ, ປຸກໃຫ້ລຸກ, ປຸກ ຄວັກກັນໃຫ້ມັນຕື່ນເບິດທຸກຄົນນັ້ນແຫຼະ. ທຸ່ມເທເຫື່ອແຮງໃຫ້ສະໜັບສະໜູນເພິ່ນ, ໃຫ້ເພິ່ນກອບກູ້ປະເທດຊາດບ້ານເມືອງ, ບໍ່ໄດ້ໃຊ້ອາວຸດ, ໃຊ້ປາກ, ໃຊ້ປັນຍາ, ໃຊ້ມະຫາອຳນາດ, ໃຊ້ດິບໂລມາຊີ, ໃຊ້ການເມືອງ, ແກ້ການເມືອງພີ່ນ້ອງ. ບໍ່ຕ້ອງຕາຍກັນເຮົານະ. ນີ້ ແມ່ນ ໃຫ້ພາລະກິດຂອງພະອົງນັ້ນສຳເລັດ. ທຸກຄົນຕ້ອງອາສາສະໝັກຮ່ວມມືກັນ. ຄັນຜູ້ໃດບໍ່ຈັກທາງໄປທາງມາ ກໍມານຳລຸງສຸນທະລາກໍໄດ້. ຄັນຜູ້ໃດມີທາງແລ້ວກໍໄປໂລດ, ດີເຣັກໂລດ, ໂດຍຕົງໂລດເດີ. ຜູ້ໃດບໍ່ຮູ້ຈັກທາງໄປ ໄປໂດຍຕົງໂລດເດີ, ໄປຫາເພິ່ນນະ, ໜູນເພິ່ນໂລດ. ຄັນຜູ້ໃດບໍ່ຈັກທາງໄປ ມາທາງນີ້, ລໍຖ້າທາງນີ້. ເພິ່ນມາທາງນີ້ ເຮົາຈະໄປຫາເພິ່ນນະ. ໃນອາເມລິກາກໍໄປຫາຢູ່ອາເມລິກາ, ໃນການາດາກໍໄປຫາຢູ່ການາດາ. ໜູນພີ່ນ້ອງ, ເພາະວ່າໃນປະເທດລາວນັ້ນເປັນມາເຟຍແລ້ວ. ເມືອງມາເຟຍກໍຢູ່ຕົ້ນເຜິ້ງນັ້ນແຫຼະ, ຄິງໂຣມັນນັ້ນແຫຼະ. ແດນສະຫວັນກໍຢູ່ໃນກາສິໂນນັ້ນແຫຼະ. ມະນຸດ, ຂາຍມະນຸດ, ຄ້າໂສເພນີ, ຄ້າອະໄວຍະວະມະນຸດ, ຄໍເຊັນເຕີ, ແກ້ງຄໍເຊັນເຕີ ໂທມາຫາຂ້າພະເຈົ້ານີ້ມີຫຼວງຫຼາຍໃຜມາກ, ເພິ່ນຊິມາຫຼອກເງິນຂ້າພະເຈົ້າ. ຂ້າພະເຈົ້າກໍເອີ ເອີ ເອີໄປ, ມັນຄໍມາໄດ໋ພີ່ນ້ອງ. ແຕ່ວ່າມາຫຼອກເອົາຫຍັງ? ບໍ່ມີແນວໃຫ້ຫຼອກດອກເດີ. ສະບາຍດີຊັ້ນນີ້. ດັ່ງນັ້ນພີ່ນ້ອງ, ມັນມີບໍ່ອຶດໃນລາວນະ. ເປັນເມືອງປ່າເມືອງເຖື່ອນໄປແລ້ວ. ຕຳຫຼວດຈັບໂຈນສະແກມເມີເອົາໄປຝາກຂັງ, ກັບກາຍເປັນຕຳຫຼວດຜູ້ເອົາໂຈນໄປນັ້ນ ເຂົາມາຊິງເອົາໂຈນໄປ, ປ່ອຍໂຈນໄປ ແລ້ວເອົາຕຳຫຼວດໄປຂ້າ. ເປັນຫຍັງ? ເພາະຕຳຫຼວດກໍບໍ່ໄດ້ມີຮອດລົດຂີ່ພີ່ນ້ອງ. ຕຳຫຼວດກໍຂີ່ລົດຈັກແປດໆໆໆ. ຕຳຫຼວດອັນນີ້ນະ ເຫັນບໍ່ລະ? ແມ່ນຄວາມຍາລຸງໂພ. ອັນນັ້ນແຫຼະ ໄດ້ເປັນເຈົ້າກໍບໍ່ພໍໃຈ, ຢາກເປັນໃຫຍ່ ໄປນຳເອົາແກວມາ, ໄປຟັງຄວາມແກວເສຍແນວເຂົ້າປູກ, ຟັງຄວາມລູກເສຍບ້ານເສຍເມືອງ. ເຫັນບໍ່ລະ? ສຸພັນນະວົງກໍກິນແໜງເທົ່າຕາຍ. ຄັນລູກມັນເຂົ້າໃຈ, ລູກມັນກໍຊິແໜ້ນຕາເບິກພຸ້ນແຫຼະ. ເຫັນບໍ່ລະ? ເປັນຫຸ້ນເຊີດໃຫ້ເຂົາ, ດຽວນີ້ເອົາມາເປັນທູດຢູ່ຝຣັ່ງເສດ. ເປັນຫຸ້ນເຊີດ, ທູດຫຸ້ນເຊີດ. ເຫັນບໍ່ລະ? ດັ່ງນັ້ນປະເທດລາວເປັນມາເຟຍໜັກກວ່າຂະເໝນພີ່ນ້ອງ. ແລ້ວຄົນຖາມວ່າເປັນຫຍັງບໍ່ປາບໂລດ? ເອົ້າ ເຂົາປາບໃຫ້ເຫັນແລ້ວນະ, ເພື່ອໃຫ້ໂອກາດເຈົ້າໄດ້ປ່ຽນ. ແຕ່ແນວໃດກໍປ່ຽນບໍ່ທັນ, ຂ້າພະເຈົ້າວ່າປ່ຽນບໍ່ທັນ. ລາວແດງມັນປ່ຽນບໍ່ທັນເດັດຂາດ. ເພາະວ່າເຂົາຮ້ອງວ່າ ຮອຍຂອງເງິນທີ່ມັນໃຊ້ຈ່າຍຫັ້ນນະ, ເງິນທີ່ມັນໄປຝາກໄວ້ຫັ້ນນະ, ເງິນທີ່ມັນກອບໂກຍໂກງກິນໄປຫັ້ນນະ, ບັກຄຳໄຕໜັກກວ່າໝູ່, ບັກທອງລຸນ, ບັກສອນໄຊ, ບັກສົມສະຫວາດ ເລັງສະຫວັດ, ພວກນີ້ເປັນໂຈນມາເຟຍເບິດ. ມັນເປັນໂຈນມາເຟຍເບິດ. ດັ່ງນັ້ນເຂົາຫວງອຳນາດເຂົາ, ເຂົາໄດ້ເລັກໆນ້ອຍໆ, ເຂົາຕາມືດຕາມົວ, ເຂົາວ່າຈະເລີນເດ້. ເປັນຫຸ່ນນັ້ນແຫຼະ ລີງນ້ອຍ. ເປັນຕຳຫຼວດ ເປັນທະຫານກໍເປັນຫຸ່ນ. ຍາມເຂົາໃຊ້ເຂົາກໍໃຊ້, ຍາມເຂົາບໍ່ໃຊ້ເຂົາກໍເຕະອອກໄປ. ເຂົາໃຫ້ເປັນຫຸ່ນປົກປ້ອງອຳນາດຂອງເຂົາເທົ່ານັ້ນ. ແມ່ນແລ້ວ. ອີງໃສ່ກັບມາເຟຍ, ກັບດຣັກຢາເສບຕິດ ແລະ ການຄ້າມະນຸດ ແລະ ການພວກຄໍຣັບຊັນ ເປັນມາເຟຍ. ປະເທດລາວນີ້ເປັນມາເຟຍເດ້. ຂະເໝນນັ້ນຍັງອ່ອນກວ່າເດ້, ເປັນມາເຟຍນ້ອຍກວ່າເດ້. ຂະເໝນເຂົາຍັງມີນັກຂ່າວສາກົນ, ເຂົາຍັງມີອົງກອນສາກົນໃນຂະເໝນເດ້. ຄັນຊິເວົ້າໃນຂະເໝນນັ້ນ ຍັງໄຄກວ່າລາວເດ້. ກ່ອນເຂົາຊິຮູ້ວ່າມັນມີຄໍເຊັນເຕີ, ກ່ອນຊິຮູ້ຫຍັງ, ເພາະວ່າມັນມີນັກຂ່າວເຂົ້າໄປ. ນັກຂ່າວຫຼາຍປະເທດ, ສ່ວນລາວນີ້ມັນບໍ່ໃຫ້ນັກຂ່າວເຂົ້າໄປ. ມັນປິດເບິດ, ຂ່າວສານນີ້ກໍປິດເບິດ, ສະບາຍສະຕີເວັນ. ສະບາຍດີທ່ານສຸນທະລາ, ພວກເຮົາຢູ່ອາເມລິກາພ້ອມແລ້ວ, ພວກເຮົາມີສະຖານີຕໍ່ສູ້ເໝືອນກັນ, ພວກເຮົາຮັກຄົນລາວ, ຮັກແພງກັນ. ຈັ່ງຊັ້ນແຫຼະ, ໃຫ້ຈູຈອດກັນເບິດ ພາຍໃຕ້ທຸງຊ້າງສາມຫົວນັ້ນແຫຼະ, ພາຍໃຕ້ສະຖາບັນລາຊະວົງຫົງຂາວນັ້ນແຫຼະ. ພະລັງຂອງເຮົາຈະຢູ່ຈະແຂງ, ຈະຢູ່ຊົ່ວຟ້າດິນສະຫຼາຍ ພີ່ນ້ອງ. ນີ້ ຫັ້ນເປີດສ່ຳນີ້ກໍພໍຊິເຂົ້າໃຈແລ້ວຕິເນາະ, ພີ່ນ້ອງກໍພໍຊິເຂົ້າໃຈແລ້ວເນາະ. ໃຜຊິເວົ້າເບິດ, ເວົ້າເບິດມັນບໍ່ໄດ້ເດ້ເນາະ ພີ່ນ້ອງເນາະ.